စကြည့်အောင်เนาะကျွန်တော်တို့ဒီ HR နဲ့ပတ်သက်ပြီးတော့စိတ်ဝင်စားလို့ဒီတဏ္ဍာန်ကိုတက်ကြပြီဆိုတဲ့အခါကျတော့ဆိုတော့ဟိုပုံမှန်မျိုးကျွန်တော်တို့အတန်းထဲမှာဆိုတော့အများကြီးမြင်ရပါတော့။ဘာကြောင့် HR လို့ချင်တာလဲပေါ့နော်။ HR life ကတကယ်တမ်းကြတဲ့အခါကျတော့ကျွန်တော်တို့ HR မှာပြောဖြစ်နေတဲ့ရည်ရွယ်ချက်ဆိုတော့ဒီငွေငွေနဲ့မှာအာတော်တော်ကြီးကိုခက်ခဲတယ်လို့ကျွန်တော်တို့ပြောလို့ရပါတယ်။အာရည်ရွယ်ချက်နဲ့ပြောရရင်ကျွန်တော်တို့ကဟိုတတိယလည်းကိုယ်မကြည့်ဝန်ထမ်းလည်းကိုယ်မကြည့်ပေါ့နော်။လုံမဲရှိမဲကကြည့်တဲ့အခါမှာကျွန်တော်တို့ HR သမားတွေကအာဝန်ထမ်းကပါတယ်လို့မြင်တယ်လာလို့ဝန်ထမ်းတွေကကြည့်တဲ့ခါကျတော့လေဟာအိချာဆိုသတိဘက်ကပါလို့ပြောတယ်တကယ်နဲ့ဟုတ်ကလားလို့မြင်တယ်မင်းမဟုတ်ပါဘူးအဲ့လိုမိကွမျိုးကျွန်တော်လုပ်ငန်းဝင်တစ်ခုမှကြုံမိတယ်ပေါ့နော်ဟိုသတိပြမယ်သူ့ဝန်ထမ်းတွေကိုကျွန်တော်စကားပြောတဲ့ခါမှာဟိုသူတို့မိတဲ့မိကွမျိုးကျွန်တော်ဖြင်းတက်လက်နေတယ်ပြီးသွားတဲ့ခါမှာသတိကပါပြောလဲဆိုတော့ဟာတဲ့ဆရာတဲ့ဝန်ထမ်းတွေကပါတာပဲနော်တဲ့အမဟုတ်ပါဘူးလို့ဆိုတော့အဲ့တော့သူ့ဆရာဝန်ထမ်းတွေပါထားပြောလဲဆိုတော့မဟုတ်ဘူးလေဆရာတဲ့သတိဘက်ကပါတာတော့တခါလေအဲ့လိုမျိုးတွေကျွန်တော်အများကြီးကြုံရတယ်ပေါ့နော်အိချာသမားတို့လိုရတဲ့ခါမှာတကယ်တမ်းတော့ကျွန်တော် HR ဆိုတာဒီလုပ်ငန်းရှင်ဘက်ကလာမယ့်ကျွန်တော်မြင်တော့မဟုတ်ပါဘူးအလားတူဝန်ထမ်းဘက်ကယူသက်သက်ရတယ်လေကျွန်တော်တို့မဟုတ်ဘူးကျွန်တော်တို့ရဲ့ရည်ရည်ချက်ကကျွန်တော်လုပ်ငန်းတွေတိုးတက်အောင်မြင်ဖို့အတွက်ကျွန်တော်ပုံပြီးဦးတည်ရယ်လုပ်ငန်းတိုးတက်အောင်မြင်တဲ့အခါကျတော့မှကျွန်တော်လုပ်ငန်းရှင်ရဲ့ကျိုးစီးပွားလည်းဖြစ်ထုံးမယ်ကျွန်တော်ဝန်ထမ်းတွေရဲ့ကျိုးစီးပွားလည်းဖြစ်ထုံးမယ်လို့ယူဆပြီးကျွန်တော်ကလိုရတဲ့လုပ်ငန်းတွေလို့ကျွန်တော်တို့ပြောလို့ရတယ်ဆိုတော့နှဖလုံးကောင်းမှုလို့ပြောတဲ့ကောင်နှဖလုံးကကျွန်တော်တို့တစ်ခါတည်းမှာယုံကြည်မိတာမျိုးလေးကျွန်တော်တို့ဖြစ်ကောင်းဖြစ်နိုင်တယ်ပေါ့နော်ဆိုတော့အိချလောကတွေကိုအိချပညာရဲ့ကိုတည်ပြီးအိချလောကတွေဝင်လာမယ်ဆိုလို့ကျွန်တော်စီတာမန်ရည်ရှိနေကျွန်တော်ဝင်လို့မရဘူးအခြားသောပညာရဲ့နေပေဒီမှာလို့ပဲကျွန်တော်မှလိုအပ်တဲ့ရည်စီးကိုကျွန်တော်တို့အများကြီးရှိပါတယ်အဲ့ဒီရည်သွေးတွေကိုသတ်မှတ်ထားတဲ့အဖွဲ့အစည်းတွေအများကြီးရှိတယ်ဒါပေမဲ့ကျွန်တော်ဒီမှာတော့အမျှဝင်ချင်တာကအာကျွန်တော်တို့ဒီနိုင်ငံအဖွဲ့အစည်းတွေမှာတော့ဂုဏ်သိက္ခာရှိဆုံးအဖွဲ့အစည်းတွေမှာတစ်ခုအပါဝင်ဖြစ်တဲ့ကျွန်တော်တို့အမေရိကန်နိုင်ငံမှာရှိတဲ့ကျွန်တော်တို့ Society for Human Resource Management ဆိုတဲ့ကျွန်တော်တို့ SHR မှာခေါ်တဲ့ကျွန်တော်အဖွဲ့အစည်းကတက်မှတ်ထားတဲ့အာအရှာမှာတက်မှတ်ရှင်ရည်ချင်းတွေကျွန်တော်ပြန်ပြီးတော့ညွှန်ပြခြင်းနဲ့သူကတော့အချက်ရှိချက်ပြောတယ်ဗျ Prompt တစ်ချက်ကတော့ Relationship Management ပေါ့နော်ပြီးတော့ရင်သူကပြောလဲဆိုတော့ Ethical Practice ပြီးတော့အခါမှာကျွန်တော် HR မှာတူမရှိဘူးဖြစ်လို့ရတယ် HR နဲ့ပတ်သက်တဲ့ Expertise ပြီးတော့ရင်ကျွန်တော်တို့တွေတော်များကမြင်နေတာကHR သမားက HR team ရပြီလို့တချို့ကထင်တယ်တကယ်လို့လာလို့မရင်မဟုတ်ပါဘူးကျွန်တော်ဒီ business ကိုလည်းကျွန်တော်တည်ထားဖို့လိုတယ်အဲ့တော့ကျွန်တော်လိုတဲ့ရည်ချက်က business acumen နောက်တစ်ခုကကျွန်တော်တို့ critical evaluation ကိုကျွန်တော်ခေါ်ပါတယ်ပြီးတော့ရင်ကျွန်တော်တို့က global and cultural effectiveness ကိုခေါ်တဲ့ချက်ချက်ထပ်လိုပါတယ်ပြီးတော့ရင် HR သမားတွေဒီ leadership and navigation ကို navigation ကိုလည်းကျွန်တော်တို့နားလည်ဖို့လိုတယ်ပြီးတဲ့အခါမှာ consultation လည်းလိုသလိုပဲ communication ကောင်းဖို့လည်းလိုတယ်ကျွန်တော်တို့ပြောလို့ရတယ်ပေါ့နော်ဆိုတော့ကျွန်တော်အဲ့ဒီအချက်တွေကိုတစ်ချက်ချင်းကျွန်တော်အကြံဉာဏ်လေးကိုရှင်းပြပြင်ပါမယ်။ communication ဆိုတာဘာလဲဆိုတော့ကျွန်တော်နဲ့ဆက်ဆက်ပတ်သက်တဲ့လူတွေကြားထဲမှာ HR မှာတယောက်ကလုံမရှင်ပြောတဲ့အကြောင်းအရာတွေရှိမယ်။လားလို့ပြောဆိုဝန်ထမ်းကပြောတဲ့အကြောင်းအရာတွေရှိမယ်။အဲ့ဒီမှာသူတို့ကြားထဲမှာရှိတဲ့ကျွန်တော်တို့လူက communication လို့ခေါ်တဲ့ဆက်သွယ်ဆက်ဆံရေးမကောင်းဘူးဆိုရင်ကျွန်တော်တို့လုပ်ငန်းဝင်မှာခက်ခဲတယ်အများကြီးဖြစ်နေတယ်ပေါ့နော်။တိချက်ကတော့ဘာဒီပါလဲလို့ပြောရင်တိချက်က verbal and written communication ကျွန်တော်ခေါ်တယ်ပေါ့နော်။ဆိုလိုချင်တာကနှုတ်နဲ့ပြောစီဖြစ်စီစာနဲ့ရေးပြီးတော့ပြောစီဖြစ်စီကျွန်တော်ဒီတစ်ဖက်လူနားလေအောင်ကျွန်တော်ဒီရရှိမင်းပြတယ်နဲ့ရှိဖို့လိုတယ်နောက်ချက်ကကျွန်တော် HR မားတွေက feedback ပြန်ပေးတော့လိုတယ်အခါတည်းမှာကျွန်တော်ဖြစ်ကောင်းဖြစ်နိုင်တယ်ဝန်ထမ်းတယောက်ကိုကျွန်တော်တို့ကယုံလုံးကြလို့ရေးယူရတဲ့အချိန်မျိုးဖြစ်ကောင်းဖြစ်မယ်အာမင်းကလာတာဖြစ်လိုက်တယ်ကွာယုံလုံးကြတယ်ကွာပြပြတယ်ကွာဆိုတော့ခွင့်နဲ့ကျွန်တော်တို့မလုံလောက်ဘူးပေါ့နော်ဘာကြောင့်သူ့ကိုကျွန်တော်တို့ဒီလိုရေးယူရတယ်ကုမ္ပဏီအစီအစဉ်ကဘာတွေရှိတယ်ဒါတွေကိုကျွန်တော်တို့ကကျွန်တော်ဝန်ထမ်းကိုနားလည်ရှင်းပြထားနိုင်တယ်ဆိုကျွန်တော်ပို့ပြီးတော့ကောင်းလို့ကျွန်တော်ကချက်ပြခြင်းနဲ့နောက်ချက်က facilitation လို့ခေါ်တဲ့ skill ကိုကျွန်တော်မှလိုပါတယ်။ပြီးရင်တော်တော်လေးရေးကြည့်တဲ့ချက်ချက်ကပါလို့ကျွန်တော်ဒီ active listening လို့ခေါ်တဲ့အချက်ပေါ့နော်။အဲ့ဒါကဘာလဲဆိုတော့တစ်ဖက်လူပြောတဲ့စကားကိုကျွန်တော်တို့သိချာအာယုံဆိုင်ပြီးနားထောင်တတ်တဲ့ဆိုတဲ့ listening တစ်ခုလိုရပေါ့နော်။နောက်တစ်ခုကကျွန်တော်တို့လူဆောင်မယ့်လုပ်ငန်းတွေလို့ရှိတဲ့အခါမှာကျွန်တော်ဒီကျွန်တော်လုပ်ရမယ့်လုပ်ငန်းစဉ်အတိုင်းကိုကျွန်တော်ဝန်ထမ်းတွေကျွန်တော်တို့လုပ်ငန်းရှင်တွေပါလာအောင်ကျွန်တော်ပြန်ပြီးတော့ persuasion လို့ခေါ်တဲ့ကျွန်တော်ဆွေးနွေးစီမံဆိုပါမယ်။နောက်ပြီးတဲ့ခါမှာပြောရဲဆိုရဲဆက်ဆံတဲ့ခါမှာကျွန်တော်ဒီ diplomacy လို့ခေါ်တဲ့ကျွန်တော်တို့ဒီ diplomatic ဆံပေါ့နော်တန်တမန်ဆံနဲ့ပြုမှုမျိုးစုံမျိုးထိုင်နေလို့ကျွန်တော်တို့လိုတယ်လို့ပြောချင်တာမှာဒါဒီ communication ဆိုကောင်းနေအောင်လိုအပ်တဲ့ထပ်ခွဲထားတဲ့ skill ကိုပြောပြရပါတော့နောက်တစ်ခုကကျွန်တော်တို့ relationship management ကိုခေါ်တယ်အိချာသမားတယောက်ပြောလဲတချို့ကတော့ blogging ပြောလဲဆိုတော့အိချာသမားတယောက်တက်က communication နဲ့ relationship management ဒီအရေးကြီးဆုံးလိုအပ်ချက်တွေလို့ကျွန်တော်ပြောတယ်အဓိကတော့ဘာလဲဆိုတော့ကျွန်တော်တို့ကလူချင်းချင်းကြားထဲမှာဆက်ဆံရတဲ့အခါမှာကျွန်တော်ဒီကောင်းဆက်ဆံရေးကိုတည်ဆောက်နိုင်ရရှိဖို့လုပ်ရတယ်။အဲ့တိချက်ကအိချာသမားတွေက credible လို့ခေါ်တယ်ကျွန်တော်ဒီတာဝန်ယူတတ်တဲ့လူစားကျွန်တော်မှရှိဖို့လုပ်ရတယ်။
ਕੁਪਿਓਲੇ ਸਗਾਰ ਖੁੰਦੀ ਬੇਉਜਾ ਤਲੇ ਹਾਉਸ ਨੂਰੇ ਚਨੋਦੀ ਸ਼ਾ ਕੁਬਗਤੀ ਜਾ ਵਿਜ਼ਮ ਪਿਓਰਿਟੀ ਉਸਨ ਮੀ ਕੁਪਿਓਲੇ ਸਗਾਰ ਕੁਟੀਰੀ ਉਸਨ ਮੀ ਸ਼ਿਬੁਲੋਰੇ ਨਵਚਕ ਕਮਿਊਨਿਟੀ ਰਿਲੇਸ਼ਨ ਨੂੰ ਖੋਰੇ ਚੋ ਨਾ ਬਾਈ ਟੂ ਯਰ ਕਿਤਨਾ ਬਾਰੇ ਸੋ ਇਚਨ ਮਾਟਰ ਮਿਆ ਗਾ ਅਗੁਰਜੀ ਟੂ ਨੀਆ ਨੋ ਬਾ ਖਾਨੇ ਮਾ ਬਨੀ ਰੇ ਉਹਨਾਂ ਨੇ ਸਗਾਮ ਪਿਓ ਟਗੇ ਨ ਲੋਵਾ ਮਨ ਤੁਕੀ ਮੀ ਨੇ ਕਮਿਊਨਿਟੀ ਰਿਲੇਸ਼ਨ ਨੂੰ ਖੋਰੇ ਕੁਪਾ ਮੁਨੀ ਮਾ ਸ਼ੀ ਲੇ ਮੇਨ ਸਸੇ ਉਹ ਸਸੇ ਇਟੂ ਪਿਸੋ ਥਾ ਬੁਲੋਰੇ ਨਾ ਬਿਜ਼ਨਸ ਨੈਟਵਰਕਿੰਗ ਨੂੰ ਖੋਰੇ ਇਚਾਂ ਨੇ ਮਾ ਚਨੋ ਲੋਗਨ ਸੇ ਨੀ ਮਿਆ ਸ਼ੀ ਰੇ ਟਚੂ ਦੋ ਲੋਗਨ ਸੇ ਨੀ ਕਾ ਟਚੂ ਕੰਪਨੀ ਦੇ ਤੇ ਕਾਉਂ ਲੋ ਨੇ ਨੇ ਸਾਰੀ ਸ਼ੀ ਬੋ ਨਾ ਧਾਰੀ ਤੀ ਬੋ ਟੇ ਚਨੋ ਮਾ ਉਹ ਟੀਚਾ ਤੀ ਜਾ ਰੇ ਚੀ ਮਾ ਰੇ ਨਵਾ ਜੀ ਟੂ ਪਿਸੋ ਥਾ ਬੁਲੋ ਧਾਮਾ ਚਨੋ ਛਾ ਦੋ ਫੋਈ ਜੀ ਸੀ ਗਾ ਨੀ ਭਾਰੀ ਲੋ ਨੀ ਜਾ ਲੇ ਤੁਰ ਬਲੂ ਪੀਜ਼ਨ ਥਾ ਜਾ ਲੇ ਸੇ ਇਨਫੋਰਮੇਸ਼ਨ ਨੀ ਚਨੋ ਜਾ ਨੇ ਮੇ ਕੋ ਲੋ ਨਾ ਨੇ ਕਾਨੀ ਮੁਸ਼ੀ ਨੀ ਕਨੇ ਦੋ ਨਾ ਵੀ ਦੋ ਛਾ ਨਾ ਨੀ ਚਨੋ ਪਿਓ ਜੀ ਨੇ ਨਾਮ ਚੇ ਕਾ ਇਚਾ ਅਦਮਾ ਚੀ ਨੀ ਜਾ ਰੇ ਮਾ ਟੂ ਮਾ ਚਨੋ ਖਾ ਮੂ ਲੋ ਬਾ ਰੇ ਨਾ ਚਨੋ ਇਚਾ ਅਦਮਾ ਰੀ ਲੋ ਚੇ ਨਾ ਟੂ ਕੁਆ ਬੋਲੇ ਸੋ ਕਸਟਮਰ ਸਰਵਿਸ ਬੋ ਚਨੋ ਰੂ ਰੀ ਕਾ ਚਨੋ ਰੂ ਏ ਕਸਟਮਰ ਦੀ ਮਿਆ ਦੋ ਅਪੀ ਚਨੋ ਦੀ ਇੰਟਰਨਲ ਕਸਟਮਰ ਲੋ ਕੋ ਰੇ ਚਨੋ ਰੂ ਏ ਵਨਨ ਨੀ ਫਿ ਮੇ ਢੀ ਲੂ ਰੀ ਕੋ ਚਨੋ ਰੂ ਕਾ ਵਨ ਸਾਂ ਮੂ ਪੀ ਨੀ ਯਾ ਰੇ ਲੋ ਚਨੋ ਕੋ ਰੇ ਖੈਂ ਥਾ ਬੋ ਰੋ ਲੋ ਰੇ ਨਾ ਟੂ ਕੁਆ ਕੋ ਕਾ ਮੈਨੇਜਰ ਫਿ ਕੋ ਪੀ ਮੇ ਇਚਾ ਡਾਇਰੈਕਟਰ ਫਿ ਕੋ ਪੀ ਮੇ ਟਫ ਕਾ ਕੋ ਸੀ ਯਾ ਲਾ ਰੇ ਲੋ ਕਾ ਮੇਬੀ ਲੋ ਜੋਈ ਨੇ ਫਿ ਕੋ ਪੀ ਨੇ ਨੇ ਤਾਂ ਸ਼ੀ ਨੇ ਫਿ ਕੋ ਮੇ ਤੋ ਦੋ ਲੈ ਮੇ ਤਰੋ ਦੀ ਚਨੋ ਰੂ ਸੀ ਯਾ ਵਨਨ ਮੇ ਫਿ ਦੇ ਟੋ ਚਨੋ ਤਰੋ ਨੇ ਪਤਾ ਲਾਈ ਮਿਊਚੁਅਲ ਰਿਸਪੈਕਟ ਨੂੰ ਕੋਰੇ ਚਨੋ ਦੀ ਅਪਿਆਨ ਲੀਜ਼ਾ ਮੂ ਜਨੋ ਮਸ਼ੀ ਦਾ ਉਹ ਚਨੋ ਰੂ ਮਿਆਈ ਲੋ ਰੇ ਠਾ ਦੀ ਰਿਲੀਜੀਅਸ ਮੈਨੇਜਮੈਂਟ ਦੇ ਕਾਉਂਸਲ ਮਸ਼ੀ ਦੇ ਠੱਪ ਲਿਓ ਚਨੋ ਰੂ ਅਠੱਤ ਦੀ ਠਾ ਮੇ ਚਨੋ ਵੇ ਪੀਸੀ ਠਾ ਮੇ ਇਹ ਚਿੰਨੀ ਬੋ ਨਾ ਨਾ ਰੂ ਕੋ ਜਾ ਰੋ ਚਨੋ ਰੂ ਆ ਐਥਿਕਲ ਪ੍ਰੈਕਟਿਸ ਚਨੋ ਰੂ ਕੋਰੇ ਸੋ ਜਨਾ ਗਾ ਇਸ਼ਾ ਤੁਮਾਰ ਲੋਕ ਦੇ ਲੂ ਕੋਰਾਈ ਗਾ ਚਿੰਉ ਤੇ ਕਾ ਨਿਉ ਨੇ ਨਾਈ ਮੂ ਸੋ ਯੇ ਚਨੋ ਵਨਨ ਨੇ ਕੋ ਬਲੋ ਨਿਆ ਮੇ ਬਲੋ ਠਾਇਆ ਮੇ ਬਲੋ ਚਿੰਉ ਨਿਆ ਮੇ ਬਲੋ ਦਾ ਕਿਉਂ ਨੂੰ ਚਨਾ ਕੇ ਜਾ ਰਿਹਾ ਜਾ ਪਰ ਟੀਚਰ ਗਾ ਚਨੋ ਦੀ ਇਨੈਗ੍ਰਿਟੀ ਕਿਉਂ ਦੀ ਚਿੰਉ ਤੇ ਕਾ ਨੇ ਪੀ ਨਿਆ ਮੇ ਪੀ ਦਵਾਈ ਫਿਰ ਮੈਂ ਸੱਸਾਂ ਨੇ ਕਾ ਮਾ ਚਨੋ ਰੋ ਅਮਨਨ ਕਾਉਂ ਮੁਨ ਨੇ ਰਿਪੋਰਟ ਬਿਲਡਿੰਗ ਚੋ ਦਿਸਾਂ ਨਾ ਆ ਮੇ ਨਾ ਪਿਓ ਯੇ ਸੋ ਯੇ ਸ਼ੀ ਆ ਮੇ ਨਾ ਇਚਾ ਤੁਮਾ ਟੈ ਕੋ ਜੀ ਲਾ ਇਨ ਬੋਦੀ ਪੱਤ ਦੀ ਨੇ ਪਿਸ ਲਗਾ ਵੋ ਸਾਰੇ ਉਸਾਂ ਮੇ ਚਨੋ ਲੋ ਲੋ ਮਿਆ ਹੂ ਪਿਓ ਰੇ ਸੋ ਯੇ ਕਾ ਮਾ ਨੇ ਪਿਸ ਲਗਾ ਪਿਓ ਰਾ ਸਗਾਈ ਨੇ ਤੋ ਨੋ ਉਸਾਂ ਮੇ ਚਨੋ ਲੋ ਲੋ ਮਿਆ ਹੂ ਪ੍ਰੋਫੈਸ਼ਨ ਨੇ ਸਾਂ ਮੋ ਲੋ ਰੇ ਨਾ ਚੇ ਕਾ ਟਫ ਲ ਨੇ ਕੋ ਨੇ ਜਾ ਰੇ ਮਾ ਟਰਸਟ ਬੇ ਰੀ ਚਨੋ ਲੋ ਨੇ ਮੋ ਟੂ ਰੇ ਲੋ ਚਨੋ ਰੋ ਪਿਓ ਜੀ ਨੇ ਬੋ ਨੋ ਦਾ ਗਾ ਰੋ ਚਨੋ ਐਥਿਕਲ ਪ੍ਰੈਕਟਿਸ ਟੂ ਕੋ ਰੇ ਗਾਉਂ ਦੀ ਆ ਮਾ ਸ਼ੀ ਰੇ ਚਨੋ ਇਚਾ ਤੁਮਾ ਨੇ ਫੀ ਸੀ ਆ ਮੇ ਜੀ ਦੇ ਟੂ ਫਿਟ ਪਾ ਰੇ ਨਾ ਟੂ ਕੋ ਆ ਇਚਾ ਤੁਮਾ ਫਿਟ ਲਾ ਲੀ ਬੇ ਇਚਾ ਨੇ ਬਦਲ ਦੇ ਲੋ ਵੀ ਲੋ ਆ ਰੋ ਮਾ ਬੋ ਅਰ ਇਚਾ ਨੇ ਬਦਲ ਦੇ ਲੋ ਮੇ ਲੋ ਨੇ ਸੀ ਦੀ ਜਾ ਨਾ ਲੈ ਬੋ ਲੋ ਰੇ ਟੀਚਰ ਕਾ ਰਿਸਕ ਮੈਨੇਜਮੈਂਟ ਬੋ ਨੋ ਅਸਰੋ ਚਾ ਲੰਗ ਨੇ ਨੇ ਚਾ ਬਤਾ ਦੇ ਮਾ ਪਿਓ ਰਿਸਕ ਮੈਨੇਜਮੈਂਟ ਥਿੰਕ ਟੂ ਆ ਕਿ ਮਾ ਚਨੋ ਪਿਓ ਜੀ ਰਿਸਕ ਮੈਨੇਜਮੈਂਟ ਆ ਮਲੇਸੀ ਚਨੋ ਕੋਵਿਡ ਫਿਟ ਬੋ ਨੋ ਚਨੋ ਉਹਨਾਂ ਨੇ ਬਾਰੀ ਖਾਂ ਜਾ ਨੇ ਬਾਰੀ ਪਤਨਾ ਸੀ ਕਿ ਬਾਰੀ ਫਿਟ ਲਾਣਾ ਨੇ ਧਾਰੀ ਕੋ ਤੀ ਇਚਾ ਤੁਮਾ ਨੇ ਕਾ ਤੀਸਾ ਤੀਸੀ ਆ ਲੋ ਮੈਂ ਲੋ ਸੀਮਾ ਖਾਂ ਮੈਂ ਜੋ ਸਿਨਾ ਮੋ ਸਾਨੂ ਲਈ ਫਿਰ ਲਾਣਾ ਨੇ ਸੀ ਸੋਸ਼ਲ ਮੂ ਲਈ ਲੋ ਸੀਮਾ ਖਾਂ ਮੈਂ ਸੋ ਚਨੋ ਕਿਉਂ ਨੋ ਲੋ ਰੇ ਨਾ ਸ਼ੇ ਕਾ ਸਟ੍ਰੈਟੇਜੀ ਬਿਜ਼ਨਸ ਮੈਨੇਜਮੈਂਟ ਲੋ ਖੋ ਰੇ ਚਨੋ ਬਿਜ਼ਨਸ ਕਾ ਬਾਰੀ ਫਿਟ ਲਾਣਾ ਨੇ ਇਸੀ ਮੈਂ ਬਾਰੀ ਫਿਟ ਲਾਣਾ ਨੇ ਧਾਰੀ ਕੋ ਚਨੋ ਲੋ ਚੁਬੀ ਮੀਮੀ ਟੋ ਸਾਨਾ ਨੇ ਸੋ ਰੇ ਚਨੋ ਲੋ ਯੂਜ਼ਰ ਲੀ ਲੋ ਰੇ ਪੀ ਦੋ ਨੇ ਵਰਕ ਫੋਰਸ ਪਲੈਨਿੰਗ ਲੋ ਖੋ ਰੇ ਉਹਨਾਂ ਨੇ ਬਲੌਗ ਲੋ ਮਾ ਲੈ ਪੇਸ਼ਿੰਗ ਲੋ ਮਾ ਲੈ ਪਲੋਈ ਦੇ ਲੋ ਮਨੇ ਧਾਰੀ ਕੋ ਚਨੋ ਤੀ ਆਉ ਟੋਟੇ ਫੋ ਲੋ ਰੇ ਪੀ ਦੋ ਨੇ ਚਨੋ ਵਨਨ ਨੇ ਡੋਮੇਨ ਕੋ ਨੇ ਯਾਉ ਲਾ ਲੇ ਬੇਦੂ ਗਾ ਮਾ ਰੋ ਰੈਡੀ ਮੀ ਯਾਉ ਲਾ ਲੇ ਸੋ ਆ ਮਸ਼ੀ ਹੂ ਡੋਮੇਨ ਕੋ ਨੇ ਤੀ ਟਕੂ ਯਾਉ ਲਾ ਲੇ ਚਿੰਨੇ ਮਾ ਚਨੋ ਦੀ ਪਿਆਨ ਮੀ ਤੀ ਨੀ ਵਾਰੇ ਵਨਨ ਨੇ ਆਲੋ ਮਾ ਚਨੋ ਰੋ ਬਾਉ ਨੇ ਅਸਾਂ ਨੇ ਪਿਆਨ ਮੀ ਤੀ ਨੀ ਵਾਰੇ ਲੇ ਅਮਿਆ ਜੀ ਬਾ ਸੋ ਡੀ ਲੂ ਰੀ ਕੋ ਸ਼ੀ ਲਾ ਲੇ ਚਿੰਨੇ ਸੱਤ ਥਾ ਲੋ ਮਿਆ ਲੇ ਖਾ ਮਾ ਡੀ ਲੂ ਰੀ ਹੂ ਤੇ ਸ਼ੀ ਯਾਉ ਨੀ ਲੇ ਅਜੀ ਤੂ ਦੇ ਪੂ ਮਿਆ ਆਉ ਬਲੋ ਲੋ ਮਨੇ ਸੋ ਲੇ ਚਨੋ ਨਾ ਲੇ ਥਾ ਕੋ ਅਮਿਆ ਹੀ ਲੂ ਰੇ ਨਾ ਖਿਕ ਕਾ ਪਿਆਨ ਲਾ ਲੇ ਖਾ ਮਾ ਤੇ ਚੇ ਨੋ ਵਾ ਲੋ ਚਨੋ ਲੇ ਜਾ ਸਾਉ ਜੀ ਨੇ ਵਨਨ ਸੀ ਮੱਟ ਦੇ ਉਸਾ ਲੇ ਮੱਟ ਦੇ ਉਸਾ ਲੂ ਮਿਆ ਰੋ ਵੀ ਪਿਆਨ ਕੋ ਤੋਂ ਛਾ ਵੀ ਚਨੋ ਵਨਨ ਨੀ ਦੀ ਉਹਨਾਂ ਹੀ ਨੇ ਬਦਲ ਦੇ ਸਮੇਂ ਚ ਲੁੱਟ ਕਾ ਮਾ ਬਲੂ ਪੂ ਮੁਲੇ ਗੁਲਾਮ ਲੈ ਬਲੂ ਛੋ ਮੁ ਲਾ ਮੈਂ ਬਲੂ ਤਰਨ ਦਾ ਸੀ ਮੈਂ ਧਾਰੀ ਉਠੇ ਸਿੰਦਾ ਵੀ ਰੋ ਮਾ ਚਨੋ ਰੋ ਆ ਚਨੋ ਉਹਨਾਂ ਨੇ ਸੀ ਜਿੰਨਾ ਮੁ ਲੀ ਲਮਾ ਇਹ ਪ੍ਰੋਸ਼ਨ ਮੁ ਲੀ ਚਨੋ ਰੋ ਲਮਾ ਆ ਮੁ ਲੀ ਖਾਨੀ ਵੀ ਨਹੀਂ ਮਿਲੂ ਪਿਓ ਜੀ ਨੇ ਬੋ ਨੋ ਨਰਕੂ ਆ ਚਨੋ ਰੋ ਪਾ ਵੇ ਬੋ ਨੋ ਇਛਾ ਨਾ ਟਰੋ ਮਿਆ ਬੋ ਨੋ ਉਹ ਯੂਸਾ ਦਾ ਦੇ ਉਸਾ ਬੇ ਇਛਾ ਦਾ ਮਾ ਦੇ ਬੋ ਇਛਾ ਜਾਂ ਤੀ ਪੀ ਵੀ ਲੂ ਚਨੋ ਰੋ ਇਹ ਨੋ ਮਾ ਚਨੋ ਯੂਸਾ ਦੇ ਜਾ ਦੇ ਉਸਾ ਲਈ ਸ਼ੀ ਦੇ ਬਗੈਰ ਨਾ ਮਹੋ ਪਾ ਉ ਬਿਜ਼ਨਸ ਕੋ ਚਨੋ ਨਾ ਲੈ ਬੋ ਲੂ ਲਾ ਦੇ ਪਰ ਭਾਰੀ ਪਾ ਲੈ ਲੋ ਪਿਓ ਟਿਸ਼ਕ ਆ ਚਨੋ ਲਾਉ ਟਾਈਮ ਆ ਪਾਰੀ ਫਿਮ ਲੈ ਪਿਲ ਲਾ ਰੇ ਚੀਨੀ ਚਨੋ ਪਿਓ ਲੋ ਰੇ ਸਟ੍ਰੈਟਜੀ ਏਜਲਿਟੀ ਚਨੋ ਲੂ ਮੈਂ ਪੀ ਦਾ ਹੈ ਬਿਜ਼ਨਸ ਕਾ ਬਲੂ ਆਪਰੇਸ਼ਨ ਰਨ ਨਹੀਂ ਲੈ ਧਾਰੀ ਕੋ ਚਨੋ ਤੀ ਬੋ ਲੂ ਰੇ ਪੀ ਦਾ ਹੈ ਪਿਲ ਲਾ ਰੇ ਚੀਨੀ ਕੋ ਟੀਚਰ ਸਤਨੀ ਜੈ ਟੋ ਚੈਟ ਦੇ ਸਿਸਟਮ ਥਿੰਗ ਨਹੀਂ ਲੂ ਮੈਂ ਪੀ ਦਾ ਹੈ ਕੋਈ ਆਰਗੇਨਾਈਜੇਸ਼ਨ ਮਸ਼ੀ ਮੈਟ੍ਰਿਕਸ ਤਾਂ ਮੈਂ ਵੀ ਸਿੰਦਾ ਹੈ ਨਾ ਇਹ ਹੱਦ ਮਾ ਦੇ ਕੋ ਪ੍ਰੋਫਿਟ ਲਾਸ ਕੋ ਤੀਜ਼ਿਆ ਮ ਲੋ ਬੈਲੈਂਸ ਸ਼ੀ ਕੋ ਤੀਜ਼ਿਆ ਮ ਲੋ ਸੇਲਸ ਕੇ ਪੀ ਤੀਜ਼ਿਆ ਮ ਲੋ ਕੋ ਲੋ ਚੋਰੀ ਠੇਂ ਹੋ ਤੇ ਟਗੈ ਨਾ ਮਹੌ ਪਾ ਟਗੈ ਜਨੋ ਰੋ ਕੋ ਚਨੋ ਬਿਜ਼ਨਸ ਕੋ ਰਨ ਨੀ ਕੇ ਲੋਮੈਨ ਨੀ ਕੇ ਥਾਨਾ ਨੀ ਕੇ ਮੈਟ੍ਰਿਕਸ ਲੋ ਕੋ ਰੇ ਟਾਈਮ ਟਾਈ ਸਨੀ ਦੀ ਕੋ ਚਨੋ ਤੀਜ਼ਿਆ ਤੀ ਥਾ ਮਾ ਦਾ ਲੇ ਚਨੋ ਬਿਜ਼ਨਸ ਦੀ ਆਮੀ ਨੀ ਵੀ ਲਾ ਅਚਾ ਬਗ ਉਤੀ ਦਲਾ
ဒီကျွန်တော် attack ဘူးဒီလာကျွန်တော်ဓာတ်ရီကိုသိနိုင်မယ် now sales and marketing ကြောင့်ကျွန်တော်တို့နားလည်လို့ရတယ်အလွယ်ဆုံးနည်းနဲ့ပြောရရင်တစ်ချက်ကကျွန်တော်တို့ HR သမားတွေကိုယ်တိုင်ကကျွန်တော် HR ဌာနကိုလုပ်ငန်းခွင်ထဲမှာဝန်ထမ်းတွေလက်ခံအောင်ကျွန်တော်တို့စပြီးတော့ marketing ဆင်ဖို့လုပ်ရတယ်လားတွေကတကယ် sales and marketing သမားတွေဘာတွေလုပ်နေကြသလဲဘာကြောင့်ပြောရလဲလို့ဆိုရင်တကယ်နဲ့လုပ်ငန်းတစ်ခုမှာကျွန်တော်တို့ကစီးပတ်ဆိုင်ရှာပေးနေရသည် sales and marketing ဒါကျွန်တော်တို့ check game check game လုပ်ငန်းရှင်တွေကိုယ်တိုင်ကဆက်လက်ခံတာလို့ဥစား delivery မှာသူတို့မကန့်သတ်ချက်တွေအများကြီးရှိတယ်သူတို့ရင်ဆိုင်ပြတ်တာတွေအများကြီးရှိတယ်ဒါတွေကိုအစ်ချသမားတွေကနားလည်ထားတော့မှအစ်ချဘက်ကနေပြီးတော့သူတို့ဘာတွေပံ့ပိုးပေးလို့ရမလို့ဥစားကိုကျွန်တော်စဉ်းစားလို့ရမှာပါနောက်ချက်က economic awareness ဆိုကျွန်တော်သတ်မှတ်တယ်ပေါ့နော်ဆိုလိုချင်တာပတ်ဝန်းကျင်ဘာတွေဖြစ်နေလဲအခုကျွန်တော်တို့ covid ဖြစ်နေကြတယ်ဘဝနဲ့စီဝါရီမကောင်းဘူးအဲ့ကျောင်းအိရှာကဘူးဒီပါပြီးသွားပြီးဟာဝန်ထမ်းတွေလာတာတုတ်ပြီးတင်มาတယ်လို့အာဆိုလိုချင်တာလက်ရှိဖြစ်နေတဲ့လုပ်ငန်းအနေပတ်ဝန်းကျင်ချင်းနဲ့မကိုက်ညီတဲ့အကြံပြုနေတယ်လို့မရဘူးအဲ့လိုမလုံမီးစီဖို့အတွက်ကျွန်တော်ဒီကျွန်တော်ပတ်ဝန်းကျင်ဘာတွေဖြစ်နေလဲစီဝါရီချင်းတွေဘာတွေဖြစ်နေဒါတွေသိအောင်လုပ်အောင်တောင်းဘူးကျွန်တော်အိရှာမတောင်းဘူးရှိတယ်လို့ပြောချင်တယ်ဒါလည်းကျွန်တော်အိရှာသမားတွေလိုအပ်တဲ့ skill ကိုဖြစ်ပါတယ်နောက်ချက်ကကျွန်တော်တို့က critical evaluation ပေါ့နော်သူကဘာလဲလို့ပြောလို့ရှိရင်ကျွန်တော်တို့ရလာတဲ့သတင်းချက်လက်တွေရှိမယ်အဲ့ဒီသတင်းချက်လက်တွေကိုကျွန်တော်လုပ်ငန်းနဲ့ဆိုင်တဲ့စုံမချက်တွေချတဲ့အခါမှာကျင်းပြပြီးတဲ့အခါမှာအဲ့ဒီချက်လက်တွေတိကျနားလည်နိုင်စွာသုံးသပ်နိုင်စွာပေါ့နော်ဒါကိုကျွန်တော်ကပြောချင်တာဖြစ်ပါတယ်အဲ့တော့အရာဒီကျွန်တော်တို့သိထားပြီဆိုမှကျွန်တော် decision making လုပ်တဲ့အခါမှာကျွန်တော်လွယ်မယ်ပြီးတော့ရင်ခွဲခြားဆက်ပြပြီးကျွန်တော်တို့ကအစင်းသာသုံးသပ်တတ်မယ်ပြီးရင် measurement တွေကျွန်တော်နားလည်မယ် sales ကတက်လာပြီဆိုရင်ဘာကိုပြောတာတော့ sales တက်လာတာဒီeconomic size ကိုကြည့်လာလို့တက်လာလားလားသူမျိုးရင်ကိုလူတွေရဲ့ performance တက်လာဒါလေးကျွန်တော်သိထားဖို့လုပ်မယ်နောက်ချက်ကကျွန်တော် HR မှာ research တွေလုပ်ထားဖို့လုပ်ကျွန်တော်တို့တခုလုပ်မယ်လို့စဉ်းစားရင်ကျွန်တော်လုပ်ငန်းတစ်ခုမှာကြုံနေဘူးလေပေါ့နော်ကျွန်တော် boss ကိုကျွန်တော်ဒီလုပ်တယ် boss ကျွန်တော်တို့ဝန်ထမ်းတွေလာတာအများကြီးလို့ပြောတယ်တူပေးတင်ပါတယ်ဆိုတော့ကျွန်တော် boss ကကျွန်တော်ပါပြောလို့ဆိုကိုယ်တွေဟုတ်တယ်မိတွေဟုတ်တယ်ညီပြောတာငါသဘောတူဒါပေမဲ့ငါတို့နဲ့အလားတူတဲ့လုပ်ငန်းတွေကြရုတခုကျင်လိုက်ဘလိုလားသာပြင်နေငါ့ကိုစင်းကောက်ပြီးခွာတယ်ဆိုတော့ तू အဲ့လိုပြောလိုက်တော့မှကျွန်တော်လည်းသွားသတိရတယ်တခြားလုပ်ငန်းတွေဘလိုပြင်နေလဲကျွန်တော်တီချာစင်းကောက်တာလားမရှိဘူးတခြားလူတွေဘလောက်ပြင်နေလဲဆိုတော့မတိပဲနဲ့ကျွန်တော်ကကျွန်တော်လူလားသာရတာနင်းနေတယ်လို့ကျွန်တော်ဘာကြောင့်ပြောသလဲလို့မေးတဲ့အခါမှာကျွန်တော်မှပြေစရာမရှိဘူးဆိုတော့ကျွန်တော်တို့ကခုနပြောလို့ပေါ့ဘယ်သူတွေမေးရမှာလဲ research တွေလုပ်ရမှာလဲနောက်တစ်ခါကျွန်တော်ဘာဘာတွေလိုရလဲလို့ပြောရင်လုပ်ငန်းကမှရှိရင်ဝန်ထမ်းနဲ့ပတ်သက်ရင်သူတို့ဒီအလုံးမကွေးမှာစဉ်းစားနေမှုရှိရလားပြောရလားဒါတွေသိအောင်လုပ်ရတဲ့အခါမှာကျွန်တော်မိခွန်းတွေထုတ်ရမယ်ရလားရလားတွေကိုပြင်ပြီးကျွန်တော်တို့ပြန်ပြီးတော့ဟိုဘာသာပြန်ရတယ် interpret လုပ်ရဆိုတာရှိဒါတွေကိုကျွန်တော်ကျွေးနေဖို့လိုတယ်နောက်ချက်ကကျွန်တော်ကဆက်စုလက်တဲ့စီဘာတွေဖြစ်နေပြီလဲကျောင်းဝန်ထမ်းတွေဘာတွေဖြစ်နေလဲဘာတွေခံစားနေရလဲသူတို့ပြောနေတဲ့တန်တွေကဘာသူတို့ပြောနေကြောင်းရဘာတွေလဲဒါတွေကိုကျွန်တော်အများဆက်စုနေကျွန်တော် inquiry ကျွန်တော်တို့လိုတယ်နောက်ချက်က knowledge management ပေါ့နော်လက်ရှိကျွန်တော်တို့နိုင်ငံမှာဆိုရင်တွေ့ရလိမ့်မယ်ကျွန်တော်ဘန်လုံဟာမျိုးတွေအားမလည်းလုပ်ငန်းမျိုးတွေလုပ်ငန်းသစ်တွေမှာကျွန်တော်တို့ပြဿနာကလူငယ်သွေးသစ်တွေကိုရှိတယ်။အဲ့တော့လုပ်ငန်းတွေကထူထောင်လိုက်တယ်။ဘာလို့ ਆ လဲဆိုတော့ကျွန်တော်တို့ဒီအရင်တုန်းကကျွန်တော်တို့ဌာနဆိုင်ရာအငြင်းစားတွေကိုပြင်ပခံဆက်ရှိတယ်။ဒီလူကြီးတွေကသက်ဆိုင်ရာလုပ်ငန်းနဲ့ပတ်သက်ရင်အရင်တွေ့ကြုံများတယ်။ပြီးတဲ့အခါကျရင်ဘာကောင်းလဲဆိုတော့သူတို့မှာtechnically ဆိုတော့အရင်ဆုံးဖြစ်တယ်။ဒါပြဿနာကသူတို့တွေအသက်ကြီးပြီ။ဒါတခါလေကျွန်တော်ဗာစဉ်းစားရတယ်ဆိုတော့အဲ့ဒီလူကြီးတွေကိုကျွန်တော်ခေါ်ခန့်တာဟုတ်တယ်။သူတို့ကအသက်60ကျော်နေကြပြီ။အကြောင်းကြောင့်မှသူတို့မရှိတော့ဘူးဆိုရင်သူတို့ power ရတယ်သူတို့ဆုံးမသွားပြီဆိုတော့သူတို့သိထားတဲ့ knowledge တွေသူတို့ရထားတဲ့တွေ့ကြုံတွေကိုမှတော့မှာသူတို့ဖွဲ့စည်းမှာပေါ့မှာအချမ်းကြီးဘူးဆိုရင်ဒီလူကြီးတွေစီမှာရှိနေတဲ့ knowledge တွေကိုကျွန်တော်တို့ကျွန်တော်စီမှာရှိတဲ့လူတွေစီကိုတခြားလူတွေစီကိုဘယ်လိုရအောင်လုပ်မှာဒါတွေကိုကျွန်တော်အစ်ချမ်းမတွေကနားလည်ဖို့လိုတယ်လို့ကျွန်တော်ပြောချင်တာပါနောက်ချက်ကဘာလဲဆိုတော့ global and cultural effectiveness ပေါ့နော်အဲ့ဒါကဘာလဲဆိုတော့ကျွန်တော်တို့တစ်ချိန်လုံးကတော့ကျွန်တော်တို့က melting pot လို့ကျွန်တော်ခေါ်တယ်ပေါ့နော်ဟိုဟော့ပေါ့တောက်တို့ပဲရှိနေတဲ့အသားတွေကစုပြုံထည့်တယ်ရှိနေရတဲ့ကွန်ပျူတာထည့်တယ်ထည့်ရအောင်ကျွန်တော်တို့ကတော့ခင်းတမျိုးလေးဖြစ်သွားတယ်ဆိုခက်ကမတူတော့ဘူးအခုကြတဲ့ခါကျကျွန်တော်ကလုပ်ငန်းခွင်ရောက်လာတဲ့ခါမှာကျွန်တော်နိုင်ငံမှာဆိုတိုင်းသားတွေအများကြီးရှိတယ်တစ်ချိန်လဲပါလာမယ်ဒီရင်လဲပါလာမယ်ကြေးရလဲပါလာမယ်ဒီလူတွေအတွေ့အကြုံယူဆတွေကျွန်တော်တို့ရှိပြီးတဲ့လူတွေတူချင်းမှာတူမယ်ဒါတွေကိုကျွန်တော်အိတ်ချလုပ်ပေးလို့ကနားလည်လို့လုပ်တယ်တခါလေကျွန်တော်တို့ယူရီယာတို့ဘာလို့သွားတဲ့ခါမှာဘာတွေ့ရတယ်လဲဆိုတော့သူတို့ကတော့ project ကို culturally effective ဖြစ်ပြီးသားလို့ပြောလို့ရတယ်ပေါ့နော်ခါလေအိနာမာလုံးသူတို့ကဂျာမပြီးရင်သူတို့ဘာခွဲထားလဲဆိုတော့ disable တခါလေ LGBT တော့သူထပ်ထားလို့ဆိုတာမျိုးကျွန်တော်တို့တွေ့ရတယ်နောက်
လေးစိလူနီယာမျိုးတွေမှာကျွန်တော်ဘာတွေ့ရတယ်လို့ပြောရင်ဖျက်ရှိဖို့ခံနေဘုရားဘာသာဝင်တွေဖျက်ရှိဖို့ခံနေပြီးတော့ရင်ကျွန်တော်ခရစ်စတန်ဘာသာဝင်တွေဖျက်ရှိဖို့ခံနေအစ္စလာမ်ဘာသာဝင်ဖျက်ရှိအလောက်တူဆိုစဉ်းစားထားပြီးသားပေါ့နော်ဆိုတော့ကျွန်တော်တို့ကအလောက်မဟုတ်ဘူးအလောက်မလုပ်နိုင်သေးဘူးဆိုရင်တော့မှမတူကွဲပြောင်းမှုကျွန်တော်လက်ခံနိုင်ဆိုတော့ကျွန်တော်အချာကြီးတို့ကလိုတယ်နောက်အလိုမတူကွဲပြောင်းမှုကြီးကျုံလာတဲ့အခါမှာကျွန်တော်အချာမားဒီကစန်စတီတိတ်ပြီးစစတိမကန်ဖြစ်တာမျိုးမဟုတ်ဘဲနဲ့ဖြစ်ပေါ်လာတဲ့ခြင်းနဲ့ပြောင်းလဲပြီးကျွန်တော်ဒီပြုပြောင်းလဲနိုင်တယ်ကျွန်တော်ရှိဖို့လိုတယ်ပြီးသွားရင်အချာမားဒီကဥပနက်ဆိုကျွန်တော်ခေါ်တယ်ပေါ့နော်ဖြစ်လာနိုင်ခြင်းရှိတဲ့အမြင်တွေအားလုံးကိုကျွန်တော်တို့ဖွင့်ထားဖို့လိုတယ်တစ်ခါလေကျွန်တော်တို့မြင်တာကလမဲဝင်နေရောက်လာရင်ကိုနဲ့မတွေ့ရင်လူရောက်လာရင်မြင်တယ်ပေါ့ဒါပေမဲ့တိတ်တင်းကျက်ပါတယ်ဆိုအဖွဲ့စည်းတချို့မှာတော့မှဘလို့ဖြေလျှော့ပြတာမျိုးရှိလို့ပြောမှတ်ထားပါတော့ဗျာကျွန်တော်ဝသားမစားဘူးဆိုပါတော့အဲ့ဒီဖွဲ့စည်းရေးကျွန်တော်ဝင်သွားတဲ့ချိန်ကျလို့ရှိရင်သူကဘာဖြစ်လဲဆိုတော့ဝသားမစားတဲ့လူဘယ်ဝင်တလုံးရမလဲချုပ်လို့ဆိုတာမျိုးစဉ်းစားပြီးနောက်ဆုံးတာမန်မီကျွန်တော်တို့တချို့ဖွဲ့စည်းရေးဆိုလို့ရှိရင်ဖွဲ့စည်းရေးဝင်သွားတဲ့ခါမှာနှက်ခမဲမှုစဉ်းစားထားလို့မရဘူးဒါပေမဲ့ကျွန်တော်တို့တချို့ဖွဲ့စည်းရေးကသူ့ရဲ့ဘာသာရေးကြောင့်သူ့ရဲ့ကိုယ်ဝယ်မှုကြောင့်သူ့ရဲ့ရိုးရာကြောင့်ထားခွင့်မေးဆိုရင်ထားဝင်ပေးရမျိုးတွေဒီလို flexible လုပ်ပြီးလုပ်ဆန်းနေတယ်ဒါတိတ်တင့်ကျတဲ့ဖွဲ့စည်းမှတော့ရှိရပါတော့ဆိုတော့ကျွန်တော်တာမန်ကျွန်တော်တို့ရပ်ဖက်ဖွဲ့စည်းရအလောက်ကြီးကျွန်တော်တို့စသတိမှုဖြစ်ဖို့မရဘူးနောက်ချက်က awareness ပေါ့သူတို့ဘလို့တွေးနေလဲကျွန်တော်ကတွေးကြည့်မတူနိုင်ဘူးပေါ့နော်သူစဉ်းစားနေတဲ့ပုံစံတွေသူတို့မှမတူတဲ့ယူဆရှိတဲ့ဥစ္စာတွေကျွန်တော်တို့သူတို့ကို laser ဆက်ဆံဖို့လိုတာရှိမယ်ပြီးတော့ကျွန်တော်တို့ကိုယ်တိုင်ကတကဘာလုံးကယူဆနေယူဆတယ်နိုင်ငံတကာဖွဲ့စည်းရေးရှင်ပြန်တဲ့အခါမှာနိုင်ငံတကာမှာတော့ diversity ကိုအရန်ကိုဦးစားပေးလာပြီဆိုတော့ကျွန်တော်တို့ကတော့တသွေးတရားနဲ့ပဲသွားနေတော့မှာအဲ့လိုမဟုတ်ဘဲနဲ့ကျွန်တော်တို့ဒီအသွေးရောင်နဲ့မခွဲခြားဘဲနဲ့ကိုယ့်ဖွဲ့စည်းရေးအကျိုးပြုမဲ့လူဆိုရင်ကျွန်တော်လက်ခံမယ်ဆိုဥစ္စာတွေထည့်စင်တာကိုအခြားသမားတွေမှာလိုလာပြီလို့ကျွန်တော်ကတော့ပြောချင်ပါတယ်ဒါလည်းကျွန်တော်မှရှိတာလေဒီသေးတာကူလို့ပြောလို့ရတယ်ပေါ့နော်နောက်တစ်ခုကအခြားသမားလို့ပြောလာရင်ကျွန်တော်တို့ဒီကျွန်တော်တို့အခြားလောကမှာတော့ကျွန်တော်တို့တကယ်ဒီ father race ကိုပြောလို့ရတဲ့ဆရာကြီးရှိပါတယ်။ Dave တချို့ကလည်း Orish လို့ခေါ်တယ်၊တချို့ Orish လို့ခေါ်တယ်ပေါ့နော်။သူတို့ဘာပြောလဲဆိုတော့ကျွန်တော်တို့တွေကအိချာသမားတွေဒီချင်းချင်းချင်းလို့ခေါ်တယ်ပြောတယ်ပေါ့နော်။အပြောင်းလဲလုပ်မယ်ဆိုရင်ချင်းနိုင်ကိုဥဆောင်မယ်လို့ပါကျွန်တော်တို့ဒါကိုကျွန်တော်ကောင်းနေပုံပြရမယ်လို့အိချာလို့ပြောတယ်။ဆိုအိချာသမားတွေလိုချက်ကဘာလဲလို့ပြောလို့ရှိရင်ကျွန်တော်ဒီအပြောင်းလဲနဲ့ပတ်သက်ရင်ကျွန်တော်ဒီဥဆောင်မယ်လို့ဖြစ်တယ်။အဲ့တော့ဥဆောင်မယ်လို့ဖြစ်ရင်ကျွန်တော်မှ leadership skill ကျွန်တော်တို့အများကြီးလိုပါတယ်။အဲ့တော့ဥဆောင်မှုဆိုတာကအမေပြတာတကယ်ကျွန်တော်ပြောချင်တာမဟုတ်ဘူးတိချက်ကပါလဲဆိုတော့အားလုံးရဲ့ consensus အားလုံးရဲ့သဘောတူညီချက်ကိုရအောင်ယူနိုင်တဲ့လူဖြစ်ဖို့လိုတယ်။တော့သူ့မှာကသူ့မှာရှိတဲ့အရေးသွေးတွေနဲ့ကျန်တဲ့လူတွေကို flow မနိုင်လို့ပြောဖြစ်ဖို့လိုမယ်။ change management ကိုကျွမ်းရမယ်။ပြီးသွားရင်သူ့ရဲ့လုံဆောင်ချက်အားလုံးဒီ mission driven လို့ခေါ်တဲ့ကိုယ့်ဖွဲ့စည်းဘယ်သွားချင်တယ်ဘာဖြစ်ချင်တယ်ဆိုဥစ္စာကိုကျွန်တော်ဥတည်ပြီးလုပ်လို့ဆိုင်ကျွန်တော်ဖြစ်ဖို့လိုတယ်။ပြီးသွားရင်လုပ်နေတဲ့တသက်နဲ့မဟုတ်ဘဲဂျာလိုက်ရတဲ့ဒီလုပ်တဲ့လူထံကိုကျွန်တော်မှရှိဖို့လိုတယ်လို့ဟိုအစစ်ချာကျွန်တော်တတ်မှတ်တယ်လို့ပြောလို့ရတယ်ပေါ့နော်နောက်တစ်ခုကအိချာသမားတွေကိုကျွန်တော်တို့ကပညာရှင်တွေကပြောလို့ဆိုတော့ internet consultant ကိုကျွန်တော်ပြောတယ်ဘာလဲဆိုတော့ဝန်ထမ်းကြီးရနဲ့ပတ်သက်ရင်ကျွန်တော်တို့ဒီကျွန်တော်တို့လုပ်ငန်းရှင်ကိုကျွန်တော်ဒီကြံဉာဏ်ပေးရမယ့်လူဖြစ်တယ်အဲ့တော့ကျွန်တော်တို့က consultant လို့ခေါ်တဲ့အကြံဉာဏ်ပေးတဲ့လူဖြစ်လာတဲ့အခါမှာကျွန်တော်ကျွမ်းကျင်မှုဖြစ်တဲ့အများကြီးလိုလာတယ်ဒါတွေကပါတစ်ချက်က problem solving ဟာပြဿနာတော့ဖြစ်လာပြီးကျွန်တော်ဘယ်လိုလုပ်ရင်ကောင်းလဲမသိဘူးလို့မရဘူးပြဿနာတစ်ခုဖြစ်လာရင်ဒါကိုသိချင်ဘလို့ဖြေရှင်းပါလဲ။ဘာကြောင့်ဖြစ်တယ်လဲ။ဘလို့ဖြေရှင်းရမလဲ။သူဖြေရှင်းရမှာလဲ။ဘယ်ဖြေဖြေရှင်းမှာကျွန်တော်ဒါရီနားလဲလို့ရတယ်။ပြီးတော့ကျွန်တော်ရှင်းမှာပြောခဲ့တဲ့အချက်နဲ့ခက်ဆန်းဆန်းခက်ဆင်းဆင်းပေါ့နော်။ analytical reasoning ဆိုတာသိချစမ်းစစ်ခွဲခြားစစ်ပြပြီးကျွန်တော်ကလေ့လာတတ်ဖို့လိုတယ်။ပြီးတော့ရင်ကျွန်တော်ဘာလို့ဆိုကိုချင်းလို့ပြောတယ်။ကျွန်တော်တို့ဖြစ်စီခြင်းနဲ့ဖြစ်တဲ့နေလို့ယူဆတဲ့ဉာဏ်နဲ့ဒီကြအောင်ကျွန်တော်တို့concept လုပ်နေတဲ့လူတွေကိုဥဆောင်ပေးနိုင်ဖို့လီးပြပေးနေမှုကျွန်တော်တို့လိုအပ်တယ်။နောက်လူတွေကိုစီမံခန့်ခွဲတယ်ကျွန်တော်ကျွမ်းမှုလုပ်တယ်။နောက် project management လို့ခေါ်တဲ့ဘယ်အချိန်ဘာလုပ်မလဲဆိုတဲ့ဥစ္စာမျိုးစီမံနေကိုကျွန်တော်ကျွမ်းမှုလို့လူတွေလို့ပြောပါတယ်။ဒါတော့ကျွန်တော်တို့ SHRM ဆိုတဲ့အဖွဲ့အစည်းဟိုကျွန်တော်တို့ဒီ HR အဖွဲ့အစည်းတွေမှာအမတန်ရှိမှကြီးတဲ့အဖွဲ့အစည်းတွေတခုပေါ့နော်။ CIP တွေနဲ့သူတွေရှိရအောင်တကယ်ကြောက်။အဲ့ဒီအဖွဲ့အစည်းကနေပြီးတော့ခင်ဗျားတို့ HR လုပ်မယ်ဆိုတော့ဒီရည်သူလေးရှိအောင်ဖြည့်ပါလို့သူကပြောသွားကြတဲ့ချက်တွေဖြစ်ပါတယ်။ဆိုတော့ကျွန်တော်တို့လည်းကိုယ့်အတူပြန်ပြီးစမ်းသပ်ကြည့်အောင်နော်ကျွန်တော်မှဒီခုနပြောတဲ့အချက်တွေနဲ့ပတ်သက်ပြီးဘယ်နှချက်လောက်ပြည့်စုံပြီလဲတကယ်လို့ပြည့်စုံအောင်ဖြည့်ဆည်းရမယ်ဆိုရင်ကျွန်တော်တို့အစဉ်အဆက်ဖြစ်ပြီလားဒါကိုကျွန်တော်ကတော့အားလုံးလေးလက်ကြည့်နေကြပါတယ်အားလုံးကျေးဇူးတင်ပါတယ်ဆက်လက်ပြီးကျွန်တော်လေ့လာကြအောင်နော်